ມາສົ່ງເຖິງພີ່ນ້ອງຜູ້ຮັບຖອມຍິນສຽງຂ່າວເຂົາຕາມບໍ່ຕ່າງສຽງຢູ່ຄ່າ. ວັນມື້ນີ້ຕົກແມ່ນຢູ່ໃນວັນທີ 7 ເດືອນທັນວາ ປີ 2026 ໃນຄ່າແລ ຂ່າວລະຍິບເອົາຕັ້ງສາມຫົວຂໍ້ຂ່າວເສ ທີ່ມາຕ່າງເຖິງນີ້ພີ່ນ້ອງຜູ້ປັນແຮງເຮົາເຂົາກວ່າຢູ່ຄ່າອໍ. ຫົວຂໍ້ຂ່າວທີໜຶ່ງ ຊຶກປະໂອ PNO ຕິຍັບຄົນໜຸ່ມໃຕ້ລາຍຄາ 19 ກໍ ຖ້າເອົາເງິນທຸດຕົວຄືນ. ຫົວຂໍ້ຂ່າວທີສອງ ຈອມຊຶກຫຼວງຈະວຽດຊຶກເຂົ້າໂຮມປາງແກ້ວ SSJAC ຄອບຄົບ 30 ປີ. ຫົວຂໍ້ຂ່າວທີສາມ RCSS ອ່ອນໂຫຈັດເຮັດປາງຕ້ານໄຂ້ ວັນສິ່ງແວດລ້ອມລຸ່ມຟ້າ ວ່າໃນຄ່າອໍ. ມາດາສຸດໃນເຮົາເຂົ້າກັນກວ່າຖອມດ້ວຍຫົວຂໍ້ຂ່າວທີໜຶ່ງ ແຕ້ມຕາງໄວ້ວ່າ ຊຶກປະໂອ PNO ຕິຍັບຄົນໜຸ່ມໃຕ້ລາຍຄາ 19 ກໍ ຖ້າເອົາເງິນທຸດຕົວຄືນ ໃນຈອມກັນຄ່າ. ທີ່ຈະວິງລາຍຄາເມືອງໄຕ້ປະຈານັ້ນ ຊຶກປະໂອ PNO ເຂົາຕິຍັບເອົາຄົນໜຸ່ມໃຕ້ຕາ 19 ກໍເສ ຖ້າເອົາເງິນກວ່າທຸດເອົາຕັ້ງສຽງແສນຮອມ ຮຽງເກົ້າປາກແສນ ວ່າໃນຄ່າ. ຄົນລາຍຄາລາຕີຜູ້ສື່ຂ່າວເຂົາວ່າ ເມື່ອໃນວັນທີ 29 5 ເດືອນ 2026 ນັ້ນ ມີຈຸມຊຶກປີຕຸຈິດປະໂອ PNO ອັນປັກເສົາໄວ້ທີ່ລອຍຊ້າງນັ້ນ ມາຕິຍັບເອົາກວ່າຄົນໜຸ່ມໃຕ້ໃນວານປຸງໃຕ້ຕາ 19 ກໍ ລາດວ່າໄດ້ເຂົ້າຫາບທຳການຊຶກໃນຕະປະໂອ PNO ສັງເຈີວ່າ ອຳຄະເຮັດຊຶກເຂົາໄດ້ປັນເງິນເຢກໍລະປາກແສນ ວ່າໃນ. ພໍ່ແມ່ພີ່ນ້ອງຄົນໜຸ່ມໃຕ້ເຂົາອ່ອນກັນກວ່າງວບມີແລ ລາດກັນວ່າກຳມັນຕັ້ງໃຫ້ປັນໄວ້ 5 ປາກແສນ ທີ່ເຫຼືອນັ້ນໄດ້ມາປັນພາຍໃນ 1 ເດືອນໃຫ້ເຍົາ ແລະ ລົງລາຍມືເຍົາ ຈັ່ງປ່ອຍປັນຄືນ ວ່າໃນຄ່າອໍ. ຄົນວານແທງກໍໜຶ່ງກໍລາດວ່າ ພໍ່ແມ່ອຳມີເງິນ ກຳພອງໄດ້ເອົາໂຄຂອງກວ່າກຳໄວ້ ກຳພອງໄດ້ກວ່າກູ້ຢືມເພິ່ນມາປັນ ຕໍ່ຫຼຽວໄດ້ປັນໄວ້ 5 ປາກແສນກ້ວຍ ຫຼືແທງຕາຮຽງ 4 ປາກແສນ ອຳຮູ້ໄດ້ກວ່າເອົາທີ່ເຫຼືອຫາຢາບຕິໆໃນເຍົາ. ເມື່ອໃນວັນທີ 30 5 ເດືອນ 2026 ເຂົາປ່ອຍມາປັນຄືນຄົນໜຸ່ມເຈົ້ານັ້ນເສຕາລາດວ່າ ພໍອຳປັນຄືນ ເຕມາຍັບຄືນເຫ ສົ່ງປັນເງົາຈຶ່ງ PNO ວ່າໃນ. ພໍ່ແມ່ຄົນໜຸ່ມເຂົາກໍເປັນຄົນຫາເຊົ້າກິນຄ່ຳກ້ວຍ ເງິນ 5 ປາກແສນນັ້ນ ກັນໂກກຫາມາປັນເຍົາ ອັນຄືເຫຼືອນັ້ນໄດ້ຫາມາປັນພາຍໃນ 1 ເດືອນໃນໜັກໃຈຕິໆ. ຄົນໜຸ່ມເຈົ້າອັນຍາຕິຍັບນັ້ນ ອາຍຸໃນເກນ 20 ເຖິງ 35 ປີ. ເມື່ອເດືອນປົ້ນມານັ້ນກໍຄົນໜຸ່ມຈະວິງປາງລອງສີ່ກໍຍາຊຶກ PNO ຕິຍັບເອົາກວ່າເສ ໃຫ້ເອົາເງິນກວ່າທຸດຄືນເຢກໍລະຕາ 35 ແສນເໝືອນກັນ ວ່າໃນຄ່າອໍ. ສືບເສໃນເຮົາຄ່າອ່ອນກັນກວ່າຮັບຖອມຍິນດ້ວຍຫົວຂໍ້ຂ່າວທີສອງ ແຕ້ມຕາງໄວ້ວ່າ ຈອມຊຶກຫຼວງຈະວຽດຊຶກເຂົ້າໂຮມປາງແກ້ວ SSJAC ຄອບຄົບ 30 ປີ ໃນຈອມກັນຄ່າ. ເມື່ອໃນວັນທີ 6 ເດືອນຈຸນ 2026 ມື້ວານໃນ ຈຳໜັງລິກພິນໝອກຈຸ້ມກໍຮອມສ້າງຈຶ່ງໃຕ້ SSJAC ພິນໝອກຖືມາໄວ້ນັ້ນເສ ຢູ່ທີ່ຈອມຊຶກຫຼວງຈະວຽດຊຶກຫົວເປົາຫຼວງ RCSS SSA ໄດ້ຕັ້ງຕົວມຸກຈຸ້ມເຂົ້າໂຮມໃນປາງແກ້ວ ແລະ ໝອກລາຍຂໍ້ຄວາມກ່ຽວດ້ວຍລອງເມືອງໃຕ້ໃນເຍົາ. ປາງແກ້ວໃນຜູ້ມີປຸນພອນເຂົາຈັດເຮັດອຸບໂອກັນ ເມື່ອຄາຍາມກາງໃນ 9 ໂມງ ໂດຍຕັ້ງຈຸ້ມ ແລະ ມີຜູ້ອ່ອນໂຫຕາງໂຕຕັບຊຶກປາຕີການເມືອງ ຈຸ້ມຕາງໂຕ ຈຸ້ມຕົງວົງກົນໃນເມືອງນອກເມືອງຫຼາຍຈຸ້ມຂຶ້ນຮອດອຸບໂອກັນໃນຢູ່ເຍົາ. ຫົວເປົາຫຼວງ RCSS ຈອມຊຶກຫຼວງຍອດຊຶກ ແລະ ໝອກລາຍຂໍ້ຄວາມໃນປາງແກ້ວກວ່າວ່າ ວັນຄອບຄົບ 30 ປີ ກໍໂຮມສ້າງຈຶ່ງໃຕ້ໃນ ຍ້ອນເອົາກຸງມຸນອັນຄົນຫຼວງເຮົາເຂົາກູເຈົ້າ ຂັດໃຈເຮັດສ້າງມານັ້ນເຕໆ. ຄອບກຳຈະມາໃຕ້ເຮົາຄາຕຶກຢູ່ໃນລອງຢາບຜືນກິນໃຈຢູ່ແລ ຍ້ອນໃຫ້ຄົນຫຼວງເຮົາຄາສືບຂັດໃຈເອົາປຸນພອນ ສືບກຽດເຄແລປົກປ້ອງແຜ່ນດິນໃຕ້ ແລະ ຄົນເມືອງເຮົາກວ່າເມືອໜ້າ. ເມືອງໃຕ້ໃນໃຜໆກໍຄະໄລແລພໍໃຕ້ໜັງກັນ ອຳພ້ອມໂຮມກັນ ອຳຮັກກັນ ອຳຍົມຍຳກັນເສ ກອດຄໍສານມືກັນ ສຸກເໜືອນຳກັດໃຕ້ຂຶ້ນໃນອຳໄລ. ປຸນເປັນມາຈັ່ງຫືໄດ້ຮົບກັນມາເຍົາໃນໝອກລາດກວ່າໜັງໃນ. ກໍໂຮມສ້າງຈຶ່ງໃຕ້ໃນເຢື້ອງອ້ານໄວ້ວ່າ ໜັງຫືປະຕິຂາດອັນເປັນມາແລ ເງົາຮັກບັນຫາໃນເມືອງໂຮມຕຸມ ເຕເຢັນກວ່າກຳເດືອນສຸດນັ້ນແລສັງ ໜັງຫືເຕຮ່ວມມືກັນໄດ້ຕັ້ງ ເອນແຮງຝ່າຍເຟເດເຣດີໂມຄຣາຊີກວ່າໄດ້ນັ້ນແລສັງ ເຮັດສ້າງໜ້າການຈຳໜັງຂໍ້ເຢື້ອງອ້ານ ກະຕາພຽວຕຶກ ລອງເປິງເຈົ້າອານາ ຄະຕາຮັບປາກດື້ກຳ ວາຕະຄົນເມືອງເປັນໃຫຍ່ ງະຕາກໍ່ສ້າງເມືອງໂຮມຕຸມເຟເດເຣດີໂມຄຣາຊີ ຈະຕາເຕພຸດອອກມາລວງປອງຊຸມຄົນເມືອງໃນເຍົາ. ເມື່ອໃນວັນທີ 6 ເດືອນຈຸນ 1996 ນັ້ນ ປາຕີໂຮເຊີ SNLD ຫົວເປົາເຈົ້າຂຸນທູນອູ ແລະ ຜູ້ນຳຕັບຊຶກຈຶ່ງໃຕ້ SSA ຈອມຫານຈາຍນ້ອງ ປານນັ້ນຜູ້ນຳຕັບຊຶກເຊື້ອຊາດໃຕ້ SSNA ເປັນປານເຈົ້າການຍອດອ່ອນໂຫ ສາມຈຸ້ມສາມເຈົ້າອ່ອນກັນກໍ່ຕັ້ງຂຶ້ນມາ ຊື່ວ່າຂອງສີງາມເຢັນຈຶ່ງໃຕ້ SSPC ວາຍມາຫຼາກຫຼາຍເປັນກໍໂຮມສ້າງຈຶ່ງໃຕ້ SSJAC ເຖິງຍາມດຽວ ວ່າໃນຄະອໍ. ສືບສະໃນເຮົາຂ່າວອັນກັນກວ່າຖອມດ້ວຍຫົວຂໍ້ຂ່າວທີສາມ ແຕ້ມຕາງໄວ້ວ່າ RCSS ອອນໂຮງ ຈັດເຮັດປາງຕ້ານໄຂ້ວັນສິ່ງແວດລ້ອມລົມຟ້າໃນຈ້ອມກັນຄ່າ. ເມື່ອໃນວັນທີ 5 ເດືອນຈຸນ 2026 ເດືອນ 7 ລອງ 6 ຄ່ຳ ປີໄທ 2120 ນີ້ນັ້ນ ຢູ່ທີ່ຂອງເສຍຂຶ້ນຈຸນໃຕ້ ຕັບຊຶກຈຸນໃຕ້ RCSS SSA ຕັບກອງ 996 ອອນໂຮງຈັດເຮັດປາງຕ້ານໄຂ້ໃນວັນສິ່ງແວດລ້ອມລົມຟ້າ ທີ່ກ້ຽງວານເລົາ ເອີງວານເລົາ ຈະເວງກຸນເຫງ ມີຈຸມຄົນໜຸ່ມໃຕ້ ແລະ ຄົນເມືອງໃນພື້ນທີ່ເຂົ້າຮ່ວມຖອມຈ້ອມທັງໝົດ 378 ເກາະໃນເຍົາ. ໃນປາງຕ້ານໄຂ້ນັ້ນ ຢູ່ທີ່ຂຸນຊຶກຫຼົງ ກວນວັນ ຜູ້ກອນຕັບກອງ 996 ໄດ້ໝອກລາຂໍ້ຄວາມຕ້ານໄຂ້ກວ່າເໝືອນດັ່ງ ໜຶ່ງ ການຢູ່ເຊົາ, ສອງ ການຜູກຊ້ອມ, ສາມ ການປົກປ້ອງ, ສີ່ ການຝຶກຜ່ອນ, ຫ້າ ລອງຢາເມົາກຳ, ຫົກ ປຸນພອນເຮົາ ແລະ ລອງການເມືອງ ອີກທັງລອງຄົນເມືອງກວ່າເມືອງໄທນຳວ່າໃນ. ນອກເຫຼືອເສຍນັ້ນ ຢູ່ທີ່ຍິງນ້ອງຜູ້ອອນໂຮງຈຸມຄົນໜຸ່ມໃຕ້ TYO ໄດ້ໝອກລາຂໍ້ຄວາມກ່ຽວດ້ວຍລອງປຸນເປັນມາຈຸມ TYO ແລະ ຈຸມຄົນໜຸ່ມໃຕ້ ຕົງໜຶ່ງເຮັດສ້າງໄວ້ຢູ່ເສມກາ ຊາຍສຽງຄືຈຸມ TYO ກໍໄດ້ໝອກລາດລອງປຸນພອນເຈົ້າໄຮ່ເຈົ້ານາ ແລະ ລອງສິ່ງແວດລ້ອມໃນເຍົາ. ຕໍ່ໜັງນັ້ນ ໝໍຢານາງຍອດຄຳກໍໄດ້ໝອກລາຂໍ້ຄວາມປັນຕາງຮູ້ກ່ຽວດ້ວຍລອງປ້າຍຢູ່ດີ ເໝືອນດັ່ງລອງຕາງເປັນໜາວໂນກ ແລະ ຕາງເປັນອັນຈາງຈັບເພະຈາກກວ່າເທື່ອໃນວ່າໃນ. ວາຍເສປາງຕ້ານໄຂ້ເຍົາຕູກວ່າເຍົານັ້ນ ຜູ້ໃຫຍ່ຄົນຫຼົງອີກທັງຈຸມຄົນໜຸ່ມໃຕ້ ແລະ ຜູ້ເຂົ້າມາຮ່ວມອອນກັນກິນເຂົ້າຮ່ວມໝູ່ກັນວ່າໃນຄ່າ. ໃນກໍທີ່ເປັນລອງຕົງໜຶ່ງ ຕັບຊຶກຈຸນໃຕ້ RCSS SSA ໜ້າທີ່ຕັບກອງ 996 ກຸມກຳໃນຄ່າເນາະ. ເລື່ອນສຸດມາຂອບໃຈຢ່າງນຳເຖິງພີ່ນ້ອງເຂົາເຈີນເປັນຜູ້ຖອມຂ່າວ ແລະ ຜູ້ຕຽມຂ່າວເຂົາທັງໝົດທັງເສັງຢູ່ຄ່າອໍ. ເໝົາສູງທັງເສັງຄ່າ.